ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ، ܡܛܐ ܠܢ ܕܪܣܐ ܕ27، ܕܡܪܐ الموضوع ܣܝܒܗܘܬܐ ܘܙܩܝܦܘܬܐ. ܐܝܡܐ ܗܘܝ ܬܪܝ ܬܪ̈ܝܨܐ ܣܝܒܗܝ̈ܐ، ܐܢ ܗܘܐ ܠܗ ܓܢܝܐ ܝܬܐ، ܐܝܡܐ ܗܘܝ ܗܝ ܬܪܝ ܬܪ̈ܝܨܐ ܙܩܝܦ̈ܐ، ܐܢ ܥܘܦܦܐ ܕܓܢܝܐ ܫܘܐ ܓܠܘܙܐ ܚܕܐ. ܡܛܝܚ ܗܘܐ ܠܕܘܪܫܐ ܕ3:6، ܐܝܬܠܢ ܕܘܪܫܐ ܘܫܪܝܬܐ ܕܣܘܐܠܐ، ܚܕ ܡܢ ܣܘܐܠܐ ܝܠܗ غريب. ܐܡܪܐ ܠܝ ܟܬܘܒ ܥܠ ܨܘܪܬܐ ܕܓܢܝܐ ܩܛܥܬܐ ܬܘܩܠܬܐ ܕܬܪܝܨܐ ܥܒܪܢܐ ܓܘ ܢܘܩܙܬܐ، ܝܥܢܝ ܗܘ ܒܥܐ ܬܘܩܠܬܐ ܕܬܪܝܨܐ، ܐܝܟ ܕܝܠܗ ܥܒܪܐ ܓܘ ܕܗܝ ܢܘܩܙܬܐ ܬܪܝ ܐܪܒܥܐ ܬܘܩܠܬܐ ܒܨܘܪܬܐ ܕܓܢܝܐ ܩܛܥܬܐ. ܐܘܐ ܬܪܝܨܐ ܡܘܕܝ ܝܠܗ ܡܢ ܬܪܝܨܐ ܕܐܗܝ ܗܘܐ؟ ܐܘܐ ܝܠܗ ܬܪܝܨܐ ܐܗܝ ܗܘܐ، ܬܪܝܨܐ ܐܗܝ ܗܘܐ ܣܝܒܗܝܐ ܝܠܗ، ܐܢܐ ܬܪܝ ܬܪ̈ܝܨܐ ܡܢ ܐܚܕܕܐ ܣܝܒܗܝܐ. زين، ܐܢ ܐܬܝܢ ܠܐܘܐ ܬܪܝܨܐ ܨܕܐ ܫܘܐ ܫܒܥܐ، ܠܐ ܡܨܢ ܦܠܛܢ ܓܢܝܐ ܕܝܗ؟ ܝܐ. ܓܢܝܐ ܕܝܗ ܐܢ ܐܬܬ ܪܣܡܬ ܠܗ، ܗܐ، ܐܗܐ، ܫܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ ܥܠ ܨܕܝܐ. ܡܥܒܪ ܬܪܝܨܐ ܐܒܐ ܕܝܗ، ܣܝܒܗܝܐ ܝܠܗ ܡܢ ܕܐܢܝ ܣܪܢܐ ܡܢ ܣܡܟܐ ܐܬܝܐ. إذن ܐܘܐ 100 ܓܘ 100 ܓܢܝܐ ܕܝܗ ܟܡܐ ܝܠܗ؟ ܣܝܦܪ ܝܠܗ، وواضح ܝܠܗ. لأن ܐܢ ܥܒܕܚ ܠܗ ܦܚܡܬܐ ܥܡ ܓܢܝܐ ܩܛܥܬܐ، ܓܡܐ ܣܡܟܐ ܕܝܬܪ ܩܘܦ، ܣܡܟܐ ܕܠܐ ܝܠܗ ܦܠܛܬܐ، ܒܣ ܩܘܦ ܝܠܗ ܦܠܛܬܐ، ܫܒܥܐ ܡܢܝܢܐ. إذن 100 ܓܘ 100 ܓܢܝܐ ܣܝܦܪ ܝܗܘܐ، ܩܡ ܗܕܟ ܣܚܐ ܣܡܟܐ ܐܬܝܐ ܬܠܝܩܐ ܝܠܗ. فإذن ܓܢܝܐ ܕܝܗ ܣܝܦܪ ܝܠܗ. ܕܐܢܝ ܬܪܝܨܐ ܕܝܠܗ ܨܕܐ ܫܘܐ ܫܒܥܐ ܓܢܝܐ ܕܝܗ ܣܝܦܪ ܝܠܗ. ܐܘܐ ܬܪܝܨܐ ܣܝܒܗܝܐ ܝܠܗ ܥܡ ܬܪܝܨܐ ܐܚܪܢܐ ܕܝܠܗ ܥܒܝܪܐ ܓܘ ܢܘܩܙܬܐ ܬܪܝ ܐܪܒܥܐ. إذن ܓܢܝܐ ܕܬܪܝܨܐ ܥܒܪܢܐ ܓܘ ܢܘܩܙܬܐ ܬܪܝ ܐܪܒܥܐ ܟܡܐ ܒܬ ܗܘܐ؟ ܐܦ ܗܘ ܣܝܦܪ. إذن ܒܗܘܐ ܓܢܝܐ ܬܪܝܨܐ ܥܒܪܢܐ ܓܘ ܢܘܩܙܬܐ ܬܪܝ ܐܪܒܥܐ ܓܢܝܐ ܕܝܗ ܟܡܐ ܒܗܘܐ؟ ܣܝܦܪ. ܟܬܘܒ ܬܘܩܠܬܐ ܕܓܢܝܐ ܢܘܩܙܐ ܕܐܘܐ، ܬܘܩܠܬܐ ܕܓܢܝܐ ܢܘܩܙܐ، ܩܕܡܝܐ ܟܬܒܚ ܓܢܝܐ ܢܘܩܙܐ، لأن ܐܝܬܠܝ ܓܢܝܐ ܘܢܘܩܙܐ. ܨܕܐ ܒܨܪ ܨܕܐ ܚܕ، ܫܘܐ ܓܢܝܐ ܣܡܟܐ ܕܒܨܪ ܣܡܟܐ ܕܚܕ. ܐܝܢܝ ܝܠܗ ܣܡܟܐ ܕܚܕ ܨܕܐ ܚܕ؟ ܐܝܐ ܢܘܩܙܬܐ، ܣܡܟܐ ܕܚܕ ܝܠܗ ܨܕܐ ܚܕ، ܓܢܝܐ ܣܝܦܪ ܝܠܗ. ܨܕܐ ܒܨܪ ܨܕܐ ܚܕ ܝܠܗ ܐܪܒܥܐ، ܓܢܝܐ ܕܝܗ ܣܝܦܪ ܝܠܗ، ܒܝܬ ܣܡܟܐ ܕܒܨܪ ܣܡܟܐ ܕܚܕ، ܣܡܟܐ ܕܚܕ ܟܡܐ ܝܠܗ؟ ܬܪܝ ܝܠܗ، ܣܝܦܪ، ܒܝܬ ܟܠܗ ܩܫܬܐ ܣܝܦܪ، ܣܝܦܪ، ܟܠ ܡܢܕܝ ܕܡܚܚ ܠܗ ܣܝܦܪ. ܨܕܐ ܒܨܪ ܐܪܒܥܐ ܫܘܐ ܝܠܗ ܣܝܦܪ، ܦܪܩܢ ܡܢ ܐܪܒܥܐ، ܒܠܐܢ ܒܥܝܢ ܓܢܝܐ ܩܛܥܬܐ ܐܢܐ. لازم ܨܕܐ ܦܝܫܐ ܒܚܘܕܐ. إذن ܝܬܪ ܐܪܒܥܐ ܬܪܘܝ ܨܘܒܐ، ܦܦܝܫܐ ܨܕܐ ܫܘܐ ܐܪܒܥܐ، ܝܠܗ ܬܘܩܠܬܐ ܕܬܪܝܨܐ ܥܒܪܢܐ ܓܘ ܢܘܩܙܬܐ ܬܪܝ ܐܪܒܥܐ. ܘܐܢ ܐܬܚ ܪܣܡܚ ܠܗ ܨܕܐ ܫܘܐ ܐܪܒܥܐ، ܦܚܠܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܙܝܬܘܢ، ܐܘܐ ܬܪܝܨܐ ܨܕܐ ܫܘܐ ܫܒܥܐ، ܣܝܒܗܝܐ ܝܠܗ ܡܢ ܨܕܐ ܫܘܐ ܐܪܒܥܐ، ܕܘܙ. ܕܐܬܚ ܠܐܘܐ ܐܚܪܢܐ. ܐܝܬܠܝ ܐܘܐ ܬܪܝܨܐ، ܬܪܝܨܐ ܐܗܝ ܗܘܐ ܠܗ. ܣܡܟܐ ܕܫܘܐ ܓܠܘܙܐ ܬܠܬܐ. ܐܢ ܐܬܚ ܪܣܡܚ ܠܗ ܣܡܟܐ ܕܫܘܐ ܓܠܘܙܐ ܬܠܬܐ، ܚܕ ܓܠܘܙܐ، ܬܪܝ ܓܠܘܙܐ، ܬܠܬܐ ܓܠܘܙܐ، ܡܥܒܪܚ ܓܘ ܕܝܗ ܚܛܐ ܬܪܝܨܐ، ܓܘ ܓܠܘܙܐ ܬܠܬܐ ܥܠ ܣܡܟܐ ܐܬܝܐ. ܣܝܒܗܝܐ ܝܠܗ ܡܢ ܣܪܢܐ ܨܕܝܐ، ܐܘܐ ܨܕܝܐ ܝܠܗ. إذن ܓܢܝܐ ܕܝܗ ܠܐ ܝܕܝܥܐ ܝܠܗ. زين. ܐܢܐ ܡܛܝ ܒܝܕܥܢ ܓܢܝܐ ܕܐܘܐ ܐܚܪܢܐ؟ ܠܐ ܡܨܢ ܝܕܥܢ ܠܗ. ܐܘܐ ܬܪܝܨܐ ܗܘܠܗ ܐܡܪܐ ܠܝ ܣܝܒܗܝܐ ܝܠܗ ܡܢ ܕܐܘ ܬܪܝܨܐ ܕܝܠܗ ܥܒܪܐ ܓܘ ܢܘܩܙܬܐ ܕܐܪܒܥܐ ܬܠܬܐ. إذن مادام ܣܝܒܗܝܐ ܝܠܗ، إذن ܐܦ ܐܚܪܢܐ ܬܘܩܠܬܐ ܕܝܗ، ܐܘܐ ܐܡܪܢ ܣܡܟܐ ܕܫܘܐ ܓܠܘܙܐ ܬܠܬܐ. ܐܦ ܐܚܪܢܐ ܬܘܩܠܬܐ ܕܝܗ، ܬܘܩܠܬܐ ܬܪܝܨܐ ܥܒܪܢܐ ܓܘ ܐܪܒܥܐ ܬܠܬܐ، ܐܦ ܡܘܕܝ ܗܘܝܐ؟ ܒܣ ܗܘܝܐ ܣܡܟܐ ܕܫܘܐ. ܟܡܐ ܝܠܗ ܣܡܟܐ ܐܬܝܐ ܕܐܝܐ ܢܘܩܙܬܐ؟ ܐܪܒܥܐ. ܦܐ ܐܘܐ ܝܠܗ ܬܪܝܨܐ ܣܝܒܗܝܐ ܡܢ ܣܡܟܐ ܕܫܘܐ ܓܠܘܙܐ ܬܠܬܐ. ܟܐ ܝܠܗ ܣܡܟܐ ܕܫܘܐ ܐܪܒܥܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܘܐ ܝܠܗ ܣܡܟܐ ܕܫܘܐ ܐܪܒܥܐ ܘܕܘܙ ܣܝܒܗܝܐ ܝܠܗ. ܐܟܐ ܠܐ ܡܨܬ ܟܬܒܬ ܬܘܩܠܬܐ ܕܓܢܝܐ ܢܘܩܙܐ، بعدين ܥܒܕܬ ܠܗ ܬܘܩܠܬܐ ܕܓܢܝܐ ܩܛܥܬܐ. ܣܒܒ ܓܢܝܐ ܕܐܘܐ ܬܪܝܨܐ ܐܗܝ ܗܘܐ ܣܡܟܐ ܕܫܘܐ ܓܠܘܙܐ ܬܠܬܐ ܠܐ ܝܕܝܥܐ ܝܠܗ. إذن ܐܦ ܐܘܐ ܬܪܝܨܐ ܐܚܪܢܐ ܣܝܒܗܝܐ ܥܡ ܕܝܗ ܠܐ ܝܕܝܥܐ ܒܬ ܗܘܐ ܓܢܝܐ ܕܝܗ. زين، ܐܢܐ ܕܐܟܝ ܝܕܥܢ ܟܬܒܢ ܬܘܩܠܬܐ ܕܝܗ؟ ܐܟܐ ܦܝܫܐ شفهياً. ܚܪܬ ܒܢܘܩܙܬܐ. مادام ܐܘ ܩܕܡܝܐ ܣܡܟܐ ܐܬܝܠܗ، ܘܐܚܪܢܐ ܒܥܝܚ ܣܝܒܗܝܐ ܕܝܗ، إذن ܡܬܬ ܣܡܟܐ ܕܫܘܐ، ܣܡܟܐ ܐܬܝܐ ܟܡܐ ܝܠܗ؟ ܐܪܒܥܐ. ܦܪܩ ܠܗ. ܕܝܗ ܟܬܘܒ ܥܠ ܨܘܪܬܐ ܕܓܢܝܐ ܩܛܥܬܐ ܒܥܝܐ ܬܘܩܠܬܐ ܕܬܪܝܨܐ ܥܒܪܢܐ ܓܘ ܕܐܝܐ ܢܘܩܙܬܐ ܬܠܬܐ ܣܝܦܪ، ܘܙܩܝܦܐ ܝܠܗ ܥܡ ܬܪܝܨܐ ܐܗܝ ܗܘܐ، ܐܘܐ ܝܠܗ ܬܪܝܨܐ ܐܗܝ ܗܘܐ. زين، ܨܕܐ ܫܘܐ ܓܠܘܙܐ ܬܪܝ، ܡܨܝܢ ܦܠܛܢ ܓܢܝܐ ܕܝܗ؟ ܗܐ، ܐܢ ܐܬܚ ܪܣܡܚ ܠܗ، ܨܕܝܐ ܓܠܘܙܐ ܬܪܝ ܗܘܠܐ، ܡܨܚ ܪܣܡܚ ܠܗ ܗܐ ܐܗܐ. ܟܠ 12 ܐܘܐ ܝܠܗ ܨܕܐ ܫܒܐ ܓܠܘܙܐ ܬܪܝ. ܟܠ 12 ܣܝܘܗܝܐ ܡܢ ܣܪܢܐ ܣܡܟܬܝܐ ܝܠܗ ܓܢܝܐ ܕܝܗ ܫܒܐ ܝܠܗ ܣܝܦܪ. ܡܕܡ ܓܢܝܐ ܕܝܗ ܫܒܐ ܝܠܗ ܣܝܦܪ، 12 ܙܩܝܦܐ ܥܡ ܕܝܗ، ܐܢ ܣܝܦܪ ܡܩܠܒܢܗ ܘܗܦܟܐ ܕܝܗ ܠܐ ܩܠܒ ܣܝܦܪ، ܘܗܦܟܝܐ ܕܝܗ ܠܝܬ ܠܗ ܝܕܥܐ. ܐܝܕܢ ܠܐ ܡܨܢ ܝܕܥܢ ܓܢܝܐ ܕܐܘܐ 12 ܥܒܪܢܐ ܓܘܢ ܘܩܨܬܐ ܬܠܬܐ ܣܝܦܪ. ܐܦ ܗܘ ܠܐ ܡܨܢ ܝܕܥܢ. ܦܐܫ ܝܕܝܥܐ. 12 ܙܩܝܦܐ ܥܡܗ، ܐܝܕܢ 12، ܬܘܩܠܬܐ ܕ12 ܥܒܪ ܓܘ ܢܘܩܙܬܐ ܬܠܬܐ ܣܝܦܪ ܡܘܕܝ ܗܘܝܐ؟ ܐܟܐ ܦܝܫܐ شفهياً. ܐܢ ܐܟܐ ܐܝܬܠܘܟ ܨܕܐ، ܙܩܝܦܐ ܥܡ ܕܝܗ ܡܘ ܒܗܘܐ؟ ܣܡܟܬ. ܐܢ ܒܥܝܢ ܗܘܐ ܣܝܘܗܝܐ ܕܨܕܐ، ܒܟܬܒܬ ܗܘܐ ܨܕܐ. ܕܝܠܢ، ܐܟܐ ܒܥܝܚ ܙܩܝܦܐ، ܐܝܕܢ ܙܩܝܦܐ ܐܝܢܝ ܒܗܘܐ؟ ܣܡܟܬ ܫܒܐ، ܣܡܟܬ ܕܗܝ ܢܘܩܙܬܐ ܟܡܐ ܝܠܗ؟ ܬܠܬܐ. ܕܗܝ ܪܣܘܡ ܠܗ، ܣܡܟܬ ܬܠܬܐ، ܚܕ، ܬܪܝ، ܬܠܬܐ. ܡܥܒܪ 12 ܓܘ ܕܝܗ، ܗܐ، ܐܗܐ. ܠܐ ܦܠܛ ܠܗܝ ܣܡܟܬ ܫܒܐ ܬܠܬܐ، ܠܐ ܦܠܛ ܠܗܝ ܙܩܝܦܐ، ܦܠܛܝ ܙܩܝܦܐ. ܐܝܕܢ ܐܟܐ ܠܐ ܡܨܬ ܟܬܒܬ ܬܘܩܠܬܐ ܕܓܢܝܐ ܢܘܩܙܐ، بعدين ܬܘܩܠܬܐ ܕܓܢܝܐ ܩܛܥܬܐ. ܣܒܒ ܓܢܝܐ ܕܐܘܐ 12 ܝܠܗ ܣܝܦܪ، ܐܝ ܗܘܐ. زين، 12 ܙܩܝܦܐ ܥܡ ܕܝܗ، ܩܠܝܒܐ ܕܣܝܦܪ ܠܝܬ ܠܝ. ܗܦܟܝܐ ܕܣܝܦܪ ܠܝܬ ܠܝ. ܐܝܕܢ ܠܐ ܡܨܢ ܝܕܥܢ ܟܡܐ ܝܠܗ ܓܢܝܐ ܕܐܘܐ 12 ܕܝܠܗ ܥܒܪܢܐ ܓܘ ܬܠܬܐ ܣܝܦܪ. ܡܕܡ ܠܐ ܝܕܥܢ، ܐܟܐ ܐܝܬ ܠܝ ܐܘܐ 12 ܨܕܐ ܝܠܗ، ܙܩܝܦܐ ܥܡ ܕܝܗ ܒܗܘܐ ܣܡܟܬ. ܣܡܟܬ ܕܗܝ ܢܘܩܙܬܐ ܟܡܐ ܝܠܗ؟ ܬܠܬܐ ܝܠܗ، ܦܐ ܐܘܐ ܝܠܗ 12 ܥܒܪܢܐ ܓܘ ܢܘܩܙܬܐ ܬܠܬܐ ܣܝܦܪ، ܙܩܝܦܐ ܥܡ 12 ܨܕܐ ܫܒܐ ܓܠܘܙܐ ܬܪܝ. ܐܢ ܐܬܚ ܠܐܟܐ، ܐܝܬ ܠܝ ܣܡܟܬ ܫܒܐ ܐܪܒܥܐ، ܐܘܐ 12 ܫܒܐ ܝܠܗ ܐܪܒܥܐ. ܐܢ ܐܬܝܢ ܪܣܡܢܗ، ܣܡܟܬ ܫܒܐ ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܐ ܝܠܗ ܐܪܒܥܐ. ܡܥܒܪܢ ܚܛܐ 12 ܓܘܗ، ܐܘܐ ܝܠܗ ܣܡܟܬ ܫܒܐ ܐܪܒܥܐ. ܣܝܘܗܝܐ ܝܠܗ ܡܢ ܕܐܢܝ ܣܪܢܐ ܨܕܝܐ. ܓܢܝܐ ܕܝܗ ܠܐ ܝܕܝܥܐ ܝܠܗ. ܐܝܕܢ 12 ܕܥܒܪ ܓܘ ܢܘܩܙܬܐ ܓܠܘܙܐ ܬܠܬܐ ܚܕ، ܕܝܠܗ ܙܩܝܦܐ ܥܡ ܕܐܘܐ 12 ܣܡܟܬ ܫܒܐ ܐܪܒܥܐ، ܠܐ ܡܨܢ ܝܕܥܢ ܓܢܝܐ ܕܝܗ، ܣܒܒ ܐܘܐ ܩܕܡܝܐ ܣܡܟܬ ܫܒܐ ܐܪܒܥܐ ܓܢܝܐ ܕܝܗ ܠܐ ܝܕܝܥܐ ܝܠܗ. ܐܘ ܕܝܠܗ ܙܩܝܦܐ ܥܡ ܕܝܗ، ܠܙܡ ܫܩܠܢ ܩܠܝܒܐ ܕܓܢܝܐ ܕܗܘ ܩܕܡܝܐ ܘܗܦܟܐ ܕܝܗ. ܐܘܐ ܠܐ ܝܕܝܥܐ ܝܠܗ، ܐܝܕܢ ܐܦ ܗܘ ܓܢܝܐ ܕܝܗ ܠܐ ܡܨܢ ܝܕܥܢ ܟܡܐ ܝܠܗ. ܦܐ ܡܘ ܒܥܒܕܚ؟ ܡܕܡ ܙܩܝܦܐ ܝܠܗ، ܐܟܐ ܐܝܬ ܠܝ ܣܡܟܬ، ܬܘܩܠܬܐ ܕܗܘ ܐܚܪܢܐ ܡܘ ܒܗܘܝܐ؟ ܨܕܐ ܫܒܐ. ܨܕܝܐ ܕܗܝ ܢܘܩܙܬܐ ܟܡܐ ܝܠܗ؟ ܚܕ ܝܠܗ. ܐܝܕܢ ܐܝܐ ܝܠܗ ܬܪܝ 12 ܙܩܝܦܐ. ܘܕܘܙ ܐܢ ܐܬܚ ܪܣܡܚ ܠܗ ܨܕܐ ܫܒܐ ܚܕ، ܐܗܘ ܝܠܗ ܚܕ ܨܕܝܐ. ܗܐ، ܐܗܐ. ܐܘܐ ܝܠܗ ܨܕܐ ܫܒܐ ܚܕ. ܠܐ ܝܠܗ ܙܩܝܦܐ، ܣܡܟܬ ܫܒܐ ܐܪܒܥܐ، ܨܕܐ ܫܒܐ ܚܕ، ܙܩܝܦܐ ܒܦܠܛܝ. ܐܝܕܢ ܐܟܐ ܐܝܬ ܚܕ ܓܗܐ ܠܐ ܝܠܗ ܫܪܬ ܠܗ، ܟܠܝܬܐ ܝܠܗ، ܚܢܟܝ ܡܬܚܡܢܬ. ܐܝܬܠܢ ܗܪ ܓܘ ܕܘܪܫܐ ܘܫܪܝܬܐ ܕܣܘܐܠܐ، ܚܕ ܣܘܐܠ ܠܐ ܝܠܗ ܡܘܕܟܪܐ ܡܥܝܪܢܘܬܐ ܒܣ ܕܝܗ ܓܘ ܟܬܒܐ، ܒܣ ܡܨܚ ܐܡܪܚ ܠܗ ܐܠܘܟܘܢ. ܐܝܬܠܢ ܫܘܐܠܐ 34 ܡܢ ܕܘܪܫܐ ܘܫܪܝܬܐ ܕܫܘܐܠܐ. ܦܚܠܬܐ ܗܘ موضوع ܕܝܢ. ܡܨܚ ܫܩܠܚ ܠܗ ܐܝܐ. ܕܘܪܫܐ ܘܫܪܝܬܐ ܕܫܘܐܠܐ، ܗܪ ܕܘܪܫܐ ܕ3 ܐܫܬܐ ܝܠܗ. ܦܪܥܐ ܕ116. ܐܝܬܠܢ ܫܘܐܠ 34، ܐܝܬܠܘܟ ܨܕܐ ܒܨܪ ܬܪܝ ܣܡܟܬ، ܫܒܐ ܐܪܒܥܐ، ܝܠܗ ܬܘܩܠܬܐ ܕ12 ܬܘ. ܦܥܘܐ ܐܠܦ، ܒܣ ܦܥܘܐ ܐܠܦ ܫܪܚ، ܡܒܝܢ ܢܘܩܙܐ ܕܠܬ، ܓܠܘܙܐ ܬܪܝ ܣܝܦܪ، ܢܦܠܐ ܥܠ ܕܐܘܐ 12 ܬܘ ܝܢ ܠܐ ܢܦܠܐ. ܠܙܡ ܟܠ ܢܘܩܙܬܐ ܢܦܠܐ ܥܠ 12، مثلا ܐܝܐ ܢܘܩܙܬܐ، ܓܠܘܙܐ ܬܪܝ ܣܝܦܪ، ܐܝܡܢ ܢܦܠܐ ܥܠ 12، ܐܢ ܫܪܪܐ ܬܘܩܠܬܐ ܕ12. ܡܘܕܝ ܝܠܗ ܬܘܩܠܬܐ ܕ12 ܐܟܐ؟ ܨܕܐ ܒܨܪ ܬܪܝ ܣܡܟܬ ܫܒܐ ܐܪܒܥܐ. ܡܘ ܡܥܢܝܐ ܫܪܪܐ ܬܘܩܠܬܐ ܕ12؟ ܝܥܢܝ ܫܘܦ ܕܣܡܟܬ ܡܬܒ ܓܠܘܙܐ ܬܪܝ، ܫܘܦ ܕܨܕܐ ܡܬܒ ܐܝܐ ܣܡܟܬ ܨܕܐ، ܫܘܦ ܕܨܕܐ ܡܬܒ ܣܝܦܪ. ܐܢ ܨܘܒܐ ܝܡܝܢܐ ܦܠܛ ܠܗ ܫܒܐ، ܨܘܒܐ ܣܡܠܐ، ܡܥܢܝܐ ܕܝܗ ܐܝܐ ܢܘܩܙܬܐ ܐܝ ܢܦܠܐ ܥܠ ܕܐܘܐ 12. ܐܢ ܠܐ ܦܠܛ ܠܗ ܨܘܒܐ ܝܡܝܢܐ ܫܘܐ ܣܡܠܐ، ܡܥܢܝܐ ܕܝܗ ܐܝ ܢܘܩܙܬܐ ܠܐ ܢܦܠܐ ܥܠ 12. ܦܫܘܦ ܨܕܐ ܡܬܚ ܣܝܦܪ، ܒܨܪ، ܬܪܝ، ܒܝܢ ܬܪܝ ܘܣܡܟܬ ܐܝܬ ܒܝܬ، ܫܘܦ ܣܡܟܬ ܓܠܘܙܐ ܬܪܝ، ܚܙܚ ܫܘܐ ܡܬܚ علامة استفهام ܫܘܐ ܐܪܒܥܐ ܝܢ ܠܐ. ܣܝܦܪ ܒܨܠܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܬܪܝ ܒܝܬ ܬܪܝ ܐܪܒܥܐ، ܐܪܒܥܐ ܫܘܐ ܝܠܗ ܐܪܒܥܐ، ܗܐ، ܐܝܕܢ ܐܝܐ ܢܘܩܙܬܐ ܕܠܬ ܓܠܘܙܐ ܬܪܝ ܣܝܦܪ ܢܦܠܐ ܥܠ 12، ܨܕܐ ܒܨܪ ܬܪܝ ܣܡܟܬ ܫܘܐ ܐܪܒܥܐ. ܐܢ ܝܡܝܢܐ ܐܪܒܥܐ ܫܘܐ ܝܠܗ ܐܪܒܥܐ، ܗܐ. ܐܢ ܝܡܝܢܐ ܠܐ ܗܘܐ ܦܠܝܛܐ ܫܘܐ ܣܡܠܐ، مثلا ܗܘܐ ܦܠܝܛܐ ܬܠܬܐ ܝܡܝܢܐ، ܬܠܬܐ ܫܘܐ ܝܠܗ ܐܪܒܥܐ، ܠܐ، ܕܐܡܪܬ ܗܘܐ ܐܝܐ ܢܘܩܙܬܐ ܠܐ ܢܦܠܐ ܥܠ ܕܐܘܐ 12. ܕܐܬܚ ܗܕܝܐ ܐܝܬܠܢ آخر موضوع ܓܘ ܕܐܘܐ ܦܣܘܩܐ، ܛܟܣ̈ܐ ܕܬܘܩܠܝܬ̈ܐ. ܬܠܬܐ ܫܒܥܐ. ܚܛܝܐ. ܦܪܬ 120، موضوع ܩܕܡܝܐ، ܦܪܫܬܐ ܕܫܪܝܬܐ، ܡܕܟܪ ܛܘܦܣܐ، ܡܕܟܪ ܐܢ ܝܗܘܐ ܙܘܓܐ ܣܕܝܪܐ ܫܪܝܬܐ ܠܛܟܣܐ ܝܗܘܐ. ܩܥܘܐ ܐܠܦ، ܐܪܒܥܐ ܚܕ، ܘܐܝܬܠܢ ܬܪܝ ܬܘܩܠܝܬ̈ܐ ܚܛܝ̈ܐ. ܩܥܘܐ ܒܝܬ، ܬܪܝ ܬܘܩܠܝܬ̈ܐ ܚܛܝ̈ܐ. ܐܝܙܢ، ܗܡܪܐ ܡܝܕܥܬܐ ܕܛܟܣܐ ܕܬܪܝ ܬܘܩܠܝܬ̈ܐ ܚܛܝ̈ܐ ܝܠܗ ܛܟܣܐ ܚܒܫ ܬܪܝ ܬܘܩܠܝܬ̈ܐ ܚܛܝ̈ܐ، ܐܘܝܐ ܬܪܚܐ ܚܕ ܓܗܐ ܝܗܒܐ ܠܢ. ܚܒܫܝ ܬܪܝ ܡܫܚܠܦܢ̈ܐ ܙܝܐ ܬܪܝ ܬܘܩܠܝܬ̈ܐ ܚܛܝ̈ܐ، ܟܠ ܬܘܩܠܬܐ ܟܡܐ ܡܫܚܠܦܢ̈ܐ ܐܝܒܗ؟ ܬܪܝ، ܣܡܟܬ ܘܨܕܐ. ܫܪܝܬܐ ܕܝܗܝ ܡܘܕܝ ܗܘܝܐ؟ ܡܕܡ ܟܠ ܬܘܩܠܬܐ ܐܝܒܗ ܣܡܟܬ ܘܨܕܐ، ܡܘܕܝ ܗܘܝܐ ܫܪܝܬܐ؟ ܗܢ ܙܘܓܐ ܣܕܝܪܐ ܣܡܟܬ ܨܕܐ، ܙܘܓܐ ܣܕܝܪܐ ܣܡܟܬ ܨܕܐ. موضوع ܩܕܡܝܐ ܐܝܬܠܢ ܦܪܫܬܐ ܕܫܪܝܬܐ. ܡܐܝܟܐ ܝܕܥܢ ܐܪܒܥܐ ܚܕ ܫܪܝܬܐ ܝܠܗ ܕܠܕܐܘܐ ܛܟܣܐ ܕܠܕܐܢܐ ܬܘܩܠܝܬ̈ܐ ܝܢ ܠܐ؟ ܐܡܪܢ ܡܐܝܟܐ ܝܕܥܚ ܐܘܐ ܫܪܝܬܐ ܝܠܗ ܝܢ ܠܐ؟ ܠܐܙܡ ܫܪܪܚ ܠܗ ܐܝܐ ܢܘܩܙܬܐ ܓܘ ܟܠ ܬܘܩܠܬܐ، ܓܘ ܬܘܩܠܬܐ ܩܕܡܝܬܐ ܘܓܘ ܬܘܩܠܬܐ ܕܬܪܝ، ܠܐܙܡ ܝܡܝܢܐ ܦܠܛ ܠܝ ܫܘܐ ܣܡܠܐ، ܝܠܐ ܒܬ ܐܡܪܢ ܐܝܐ ܝܠܗ ܫܪܝܬܐ ܕܠܕܐܘܐ ܛܟܣܐ. ܐܢܐ ܬܪܬܢܐ ܬܘܩܠܝܬ̈ܐ ܚܛܝ̈ܐ ܡܚܕܕܐ ܩܪܝ ܠܗ ܛܟܣܐ. فإذن ܕܐܬܝܢ ܫܩܠܢ ܬܘܩܠܬܐ ܩܕܡܝܬܐ، ܣܡܟܬ ܝܬܪ ܬܪܝ ܨܕܐ ܫܘܐ ܐܫܬܐ، ܡܚܠܦܢ ܫܘܦ ܣܡܟܬ ܒܐܪܒܥܐ، ܝܬܪ ܬܪܝ ܒܝܬ، ܫܘܦ ܨܕܐ ܡܬܢ ܚܕ، ܫܘܐ ܐܫܬܐ وعلامة استفهام. ܫܠܐ ܝܕܥܢ ܝܡܝܢܐ ܫܘܐ ܣܡܠܐ ܝܢ ܠܐ. ܐܪܒܥܐ ܒܨܠܝܐ، ܝܬܪ ܬܪܝ ܒܝܬ ܚܕ ܬܪܝ ܫܘܐ ܐܫܬܐ. ܐܪܒܥܐ ܝܬܪ ܬܪܝ ܐܫܬܐ، ܐܫܬܐ ܫܘܐ ܝܠܗ ܐܫܬܐ، ܗܐ. إذن ܐܝܐ ܙܘܓܐ ܣܕܝܪܐ ܐܪܒܥܐ ܚܕ ܝܠܗ ܫܪܝܬܐ ܕܠܬܘܩܠܬܐ ܩܕܡܝܬܐ. ܕܐܬܝܢ ܫܩܠܢ ܬܘܩܠܬܐ ܕܬܪܝ. ܫܘܦ ܣܡܟܬ ܡܬܢ ܐܪܒܥܐ، ܒܨܪ، ܫܘܦ ܨܕܐ ܡܬܢ ܚܕ، ܠܐܙܡ ܨܘܒܐ ܝܡܝܢܐ ܦܠܛ ܠܝ ܬܠܬܐ. ܐܪܒܥܐ ܒܨܪ ܚܕ ܬܠܬܐ، ܬܠܬܐ ܫܘܐ ܝܠܗ ܬܠܬܐ، ܗܐ. إذن ܐܪܒܥܐ ܚܕ، ܩܡ ܫܪܪܚ ܠܗ ܓܘ ܬܘܩܠܬܐ ܩܕܡܝܬܐ ܝܡܝܢܐ ܦܠܛ ܠܗ ܫܘܐ ܣܡܠܐ، ܩܡ ܫܪܪܢ ܠܗ ܓܘ ܬܘܩܠܬܐ ܬܪܝ ܦܠܛ ܠܗ ܝܡܝܢܐ ܫܘܐ ܣܡܠܐ. إذن ܐܝܐ ܙܘܓܐ ܣܕܝܪܐ ܐܪܒܥܐ ܚܕ ܝܠܗ ܫܪܝܬܐ ܕܠܕܐܘܐ ܛܟܣܐ، ܝܠܗ ܫܪܝܬܐ ܕܠܬܪܬܢܐ ܬܘܩܠܝܬ̈ܐ. ܐܢ ܝܡܝܢܐ ܠܐ ܦܠܛ ܠܗ ܫܘܐ ܣܡܠܐ ܬܘܩܠܬܐ ܩܕܡܝܬܐ ܝܢ ܬܘܩܠܬܐ ܬܪܝ، ܕܐܡܪܚ ܠܐ ܝܠܗ ܫܪܝܬܐ ܡܐܟ ܛܘܦܣܐ ܒܝܬ. ܕܐܬܝܢ ܐܦ ܐܟܐ ܓܠܘܙܐ ܚܕ ܬܪܝ، ܐܪܐ ܫܪܝܬܐ ܝܠܗ ܕܠܕܐܢܐ ܬܪܝ ܬܘܩܠܝܬ̈ܐ ܚܛܝ̈ܐ، ܕܐܢܐ ܬܪܝ ܛܟܣ̈ܐ ܚܙܚ. ܫܩܠܚ ܬܘܩܠܬܐ ܩܕܡܝܬܐ، ܫܘܐ ܬܡܢܝܐ، ܫܘܦ ܣܡܟܬ ܡܬܚ ܬܪܝ ܒܝܬ، ܓܠܘܙܐ ܚܕ ܫܘܦ ܣܡܟܬ، ܝܬܪ ܚܡܫܐ، ܫܘܦ ܨܕܐ، ܒܝܢ ܚܡܫܐ ܘܨܕܐ ܐܝܬ ܒܝܬ ܬܪܝ، ܫܘܐ ܠܐܙܡ ܦܠܛܐ ܬܡܢܝܐ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ ܬܪܝ ܒܝܬ ܚܕ ܬܪܝ، ܝܬܪ ܚܡܫܐ ܒܝܬ ܬܪܝ 10، ܫܘܐ ܬܡܢܝܐ. ܫܠܐ ܝܕܥܚ ܫܘܝܐ ܝܠܗ ܝܢ ܠܐ. ܚܕ ܣܝܘܡܐ ܚܕ ܓܠܘܙܐ، ܫܩܠܢ ܝܕܥ ܕܗܘ ܓܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، ܬܡܢܝܐ ܫܘܐ ܝܠܗ ܬܡܢܝܐ، ܗܐ. إذن ܝܠܗ ܫܪܝܬܐ ܕܠܬܘܩܠܬܐ ܩܕܡܝܬܐ. ܠܐܙܡ ܗܘܝܐ ܫܪܝܬܐ ܕܠܬܘܩܠܬܐ ܬܪܝ ܐܝܐ ܢܘܩܙܬܐ. ܚܙܚ. ܫܘܦ ܣܡܟܬ ܬܠܬܐ ܒܝܬ، ܓܠܘܙܐ ܚܕ، ܒܨܪ ܬܪܝ ܒܝܬ، ܫܘܦ ܨܕܐ ܬܪܝ، ܫܘܐ ܚܡܫܐ. ܣܝܘܡ ܒܝܬ ܓܠܘܙܐ، ܓܠܘܙܐ ܬܠܬܐ ܒܝܬ ܚܕ ܬܠܬܐ، ܒܨܪ، ܬܪܝ ܒܝܬ ܬܪܝ ܐܪܒܥܐ، ܫܘܐ ܚܡܫܐ. ܬܪܘܝ ܓܠܘܙܐ ܝܠܗ، ܫܩܠܢ ܓܠܘܙܐ ܟܢܫ ܡܢܝܢܐ. ܓܠܘܙܐ ܫܒܥܐ ܫܘܐ ܝܠܗ ܚܡܫܐ؟ أكيد لا. إذن مادام ܐܝܐ ܢܘܩܙܬܐ ܠܐ ܩܡ ܫܪܪܐ ܠܗ ܬܘܩܠܬܐ ܬܪܝܢܬܐ ܓܘ ܛܟܣܐ، إذن ܒܗܘܐ ܓܠܘܙܐ ܚܕ ܢܘܩܙܬܐ ܓܠܘܙܐ ܚܕ ܓܠܘܙܐ ܬܪܝ ܠܐ ܝܠܗ ܫܪܝܬܐ ܕܐܡܪܬ ܠܛܟܣܐ. ܚܫܒܢ واضح ܝܠܗ. ܠܐ ܝܠܗ ܫܪܝܬܐ ܕܠܐ ܛܟܣܐ. ܫܩܠܚ ܕܘܪܫܐ ܐܠܐ ܕܝܗ. ܕܘܪܫܐ ܫܦܚ ܠܗ. لازم ܢܘܩܙܬܐ ܫܪܪܐ ܠܗ ܬܪܘܝ ܬܘܩܠܝܬ̈ܐ. ܐܢ ܠܐ ܫܪܪܐ ܠܗ، ܡܥܢܝܐ ܕܝܗ ܠܐ ܝܠܗ ܫܪܝܬܐ ܕܠܐ ܛܟܣܐ. ܐܝܬܠܢ ܕܘܪܫܐ ܬܠܬܐ ܫܒܥܐ، ܦܪܥܬ 123. ܫܘܐܠܐ ܩܕܡܝܐ، ܡܕܟܪ ܐܢ ܝܗܘܐ ܙܘܓܐ ܙܕܝܪܐ ܫܪܝܬܐ ܠܛܟܣܐ ܝܗܘܐ. ܘܩܕܡܝܐ ܐܝܬܠܢ ܙܘܓܐ ܙܕܝܪܐ ܚܕ، ܚܕ ܐܪܐ ܫܪܝܬܐ ܝܠܗ ܕܠܐ ܬܠܬܐ ܣܡܟܬ. ܬܚܠܬܐ ܬܠܬܐ ܣܡܟܬ ܐܬܝܬܪ ܒܝܢ ܨܕܐ ܘܣܡܟܬ ܫܘܐ ܐܪܒܥܐ ܓܘ ܟܬܒܐ ܙܥܘܪܐ ܬܠܝܬ. ܐܘ ܣܡܟܬ ܒܨܪ ܬܠܬܐ ܨܕܐ ܫܘܐ ܐܪܒܥܐ. ܦܥܒܐ ܐܚܪܢܐ ܘܬܪܝ، ܐܝܬܠܝ ܙܘܓܐ ܙܕܝܪܐ ܬܠܬܐ ܓܠܘܙܐ ܚܕ ܛܟܣܐ ܝܠܗ ܣܡܟܬ ܒܨܪ ܬܪܝ ܨܕܐ ܫܘܐ ܚܡܫܐ، ܬܪܝ ܣܡܟܬ ܒܨܪ ܨܕܐ ܫܘܐ ܫܒܥܐ. ܕܐܬܝܢ ܬܘܩܠܬܐ ܩܕܡܝܬܐ ܫܩܠܢܐ، ܫܘܦ ܣܡܟܬ ܡܬܢ ܚܕ، ܫܘܦ ܨܕܐ ܚܕ. ܬܠܬܐ ܒܝܬ، ܫܘܦ ܣܡܟܬ ܚܕ، ܝܬܪ، ܫܘܦ ܨܕܐ، ܐܝܬܠܝ ܐܝܐ ܣܡܟܬ ܐܝܐ ܨܕܐ. ܚܕ، لازم ܦܠܛܐ ܝܡܝܢܐ ܫܘܐ ܐܪܒܥܐ. ܬܠܬܐ ܒܝܬ ܚܕ ܬܠܬܐ، ܝܬܪ ܚܕ، ܬܠܬܐ ܝܬܪ ܚܕ ܐܪܒܥܐ، ܫܘܐ ܝܠܗ ܐܪܒܥܐ ܗܐ. إذن ܫܪܝܬܐ ܝܠܗ ܕܠܐ ܕܗܘ ܬܘܩܠܬܐ ܩܕܡܝܬܐ. ܕܐܬܚ ܬܘܩܠܬܐ ܬܪܝܢܬܐ، ܟܬܒܚ ܠܗ. ܫܘܦ ܣܡܟܬ ܡܬܢ ܚܕ، ܒܨܪ. ܬܠܬܐ ܒܝܬ، ܫܘܦ ܨܕܐ ܟܡܐ ܐܝܬܠܝ ܨܕܝܐ ܚܕ. لازم ܦܠܛܝ ܐܪܒܥܐ. ܚܕ ܓܠܘܙܐ، ܬܠܬܐ ܒܝܬ ܚܕ، ܬܠܬܐ، ܫܘܐ ܐܪܒܥܐ. ܚܕ ܓܠܘܙܐ ܚܕ ܣܝܘܡ ܫܩܠܢ ܝܕܥܬ ܕܗܘ ܓܘܪܐ، ܓܘܪܐ ܒܨܪ ܡܢ ܕܗܘ ܙܥܘܪܐ، ܓܠܘܙܐ ܬܪܝ ܫܘܐ ܝܠܗ ܐܪܒܥܐ؟ أكيد لا. إذن ܚܕ ܚܕ ܠܐ ܝܠܗ ܫܪܝܬܐ ܠܕܐܘܐ ܛܟܣܐ. ܕܐܬܚ ܠܐܘܐ ܐܚܪܢܐ، ܫܩܠܚ ܬܘܩܠܬܐ ܩܕܡܝܬܐ، ܫܘܦ ܣܡܟܬ ܡܬܘ ܬܠܬܐ، ܒܨܪ، ܬܪܝ ܒܝܬ، ܐܝܐ ܣܡܟܬ ܐܝܐ ܨܕܐ. ܫܘܦ ܨܕܐ ܓܠܘܙܐ ܚܕ، ܫܘܐ ܚܡܫܐ. ܬܠܬܐ ܒܨܠܝܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܬܪܝ ܒܝܬ ܚܕ ܬܪܝ، ܫܘܐ ܝܠܗ ܚܡܫܐ، ܬܠܬܐ ܝܬܪ ܬܪܝ ܚܡܫܐ، ܫܘܐ ܝܠܗ ܚܡܫܐ ܗܐ. إذن ܫܪܝܬܐ ܝܠܗ ܕܠܐ ܬܘܩܠܬܐ ܩܕܡܝܬܐ. ܬܘܩܠܬܐ ܬܪܝܢܬܐ ܟܬܒܚ ܠܗ، ܬܪܝ ܒܝܬ، ܫܘܦ ܣܡܟܬ ܬܠܬܐ، ܗܪ ܐܝܐ ܢܘܩܙܬܐ، ܒܨܪ، ܫܘܦ ܨܕܐ ܡܬܢ ܓܘ ܩܫܬܐ، ܓܠܘܙܐ ܚܕ ܠܐ ܝܠܗ ܒܪܝܐ ܬܪܝ ܝܕܥܐ ܟܣ ܚܕܕܐ، ܫܘܐ ܫܒܥܐ لازم ܦܠܛܝ. ܬܪܝ ܒܝܬ ܬܠܬܐ ܐܫܬܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ ܚܕ، ܐܫܬܐ ܝܬܪ ܚܕ ܫܒܥܐ، ܫܘܐ ܝܠܗ ܫܒܥܐ ܗܐ. إذن ܝܠܗ ܬܠܬܐ ܓܠܘܙܐ ܚܕ، ܝܠܗ ܫܪܝܬܐ ܠܛܟܣܐ. إذن ܟܠ ܛܟܣܐ ܡܘܕܝ ܗܘܝܐ ܫܪܝܬܐ ܕܝܗ، ܐܡܪܢ ܙܘܓܐ ܙܕܝܪܐ، ܣܒܒ ܐܝܬܠܢ ܬܪܝ ܡܫܚܠܦܢ̈ܐ ܣܡܟܬ ܘܨܕܐ. ܐܝܐ ܐܘ ܗܘܝܐ ܠܢ ܫܪܝܬܐ ܕܛܟܣܐ، ܐܚܢܝ ܒܣ ܗܘܚ ܡܐܟܘܕܐ ܫܪܝܬܐ ܝܠܗ ܝܢ ܠܐ. ܗܕܝܐ ܕܐܬܚ موضوع ܬܪܝ، ܝܗܒܠ ܠܢ ܛܟܣܐ ܐܚܢܝ ܫܪܚ ܠܗ. ܐܝܬܠܢ ܬܪܝ ܐܘܪ̈ܚܬܐ ܕܠܐ ܫܪܝܬܐ ܕܛܟܣܐ. ܬܪܝ، ܫܪܝܬܐ ܕܛܟܣܐ ܕܬܪܝ ܬܘܩܠܝܬ̈ܐ ܚܛܝ̈ܐ ܒܘܝܢܐܝܬ. ܦܪܥܬ 121. ܗܘܠܗ ܡܬܠܢ ܛܘܦܣܐ، ܫܪܝ ܛܟܣܐ ܕܬܪܝ ܬܘܩܠܝܬ̈ܐ ܒܘܝܢܐܝܬ ܘܫܪܪ ܡܢ ܦܘܢܝܘܟ. ܡܘܕܝ ܝܠܗ ܛܟܣܐ ܕܝܢܝ؟ ܨܕܐ ܫܘܐ ܣܡܟܬ ܒܨܪ ܬܠܬܐ، ܨܕܐ ܫܘܐ ܓܠܘܙܐ ܣܡܟܬ ܒܨܪ ܚܕ، ܒܘܝܢܐܝܬ. ܝܥܢܝ ܕܐܬܐ ܕܪܣܡܬ ܬܪܝܨܐ ܩܕܡܝܐ ܘܕܐܬܐ ܕܪܣܡܬ ܬܪܝܨܐ ܬܪܝܢܐ. ܩܛܥܬܐ ܕܝܗܝ ܐܝܟܐ ܝܠܗ ܩܛܝܥܐ ܐܚܕܕܐ، ܐܝ ܬܘܝܐ ܢܘܩܙܬܐ ܕܫܪܝܬܐ. ܐܢ ܒܥܝܢ ܪܣܡܢ ܬܪܝܨܐ ܩܕܡܝܐ، ܬܪܝ ܢܘܩܙ̈ܐ ܡܢ ܬܪܝܨܐ ܐܢ ܐܝܬܠܘܟ، ܡܨܬ ܪܣܡܬ ܠܗ ܬܪܝܨܐ. ܐܚܢܝ ܐܝܬܠܢ ܬܪܝ ܐܘܪ̈ܚܬܐ. ܝܢ ܥܒܕܬ ܣܘܪܓܕܐ ܡܐܟ ܕܝܚܠܝܦܐ ܘܪܣܡܬ ܠܗ، ܫܩܠܬ ܢܘܩܙ̈ܐ ܬܠܬܐ ܫܘܝܬ̈ܐ ܕܣܡܟܬ، ܦܠܛܝ ܠܘܟ ܨܕܝܐ، ܦܦܠܛܝ ܙܘܓܐ ܙܕܝܪܐ، ܐܘ ܦܠܛ ܩܛܥܬܐ ܐܘܦܩܝܬܐ. ܩܛܥܬܐ ܥܡܘܕܝܬܐ ܐܘ ܩܛܥܬܐ ܐܘܦܩܝܬܐ، ܝܥܢܝ ܦܠܛ ܣܡܟܬ ܐܝܡܢ ܨܕܐ ܫܘܐ ܣܝܦܪ. ܚܕ ܓܗܐ ܥܒܕ ܠܗ ܣܡܟܬ ܣܝܦܪ، ܚܕ ܓܗܐ ܨܕܐ ܣܝܦܪ. ܒܥܝܚ ܨܕܐ ܥܒܕ ܠܗ ܣܝܦܪ، ܣܡܟܬ ܐܚܢܝ ܒܥܝܚ ܡܦܠܛܚ ܠܗ، ܝܬܪ ܬܠܬܐ ܬܪܘܝ ܨܘܒ̈ܐ، ܦܝܫܐ ܣܡܟܬ ܫܘܐ، ܐܘ ܡܨܚ ܟܬܒܚ ܣܝܦܪ ܝܬܪ ܬܠܬܐ ܬܠܬܐ. ܐܝܕܢ ܐܝܡܢ ܣܡܟܬ ܬܠܬܐ ܝܠܗ، ܨܕܐ ܟܡܐ ܝܗܘܐ؟ ܣܝܦܪ. ܐܝ ܚܕ ܢܘܩܙܬܐ ܡܢ ܕܐܘ ܬܪܝܨܐ. ܕܝܗ بالعكس، ܡܦܠܛ ܩܛܥܬܐ ܥܡܘܕܝܬܐ، ܝܥܢܝ ܨܕܐ ܡܦܠܛܬ ܐܝܡܢ ܣܡܟܬ ܗܕܝܐ ܫܘܐ ܣܝܦܪ. ܓܘ ܬܘܩܠܬܐ ܫܘܦ ܣܡܟܬ ܡܬܒ ܣܝܦܪ، ܣܝܦܪ ܒܨܪ ܬܠܬܐ، ܦܠܛܐ ܨܕܐ ܫܘܐ، ܓܠܘܙܐ ܬܠܬܐ. ܐܝܕܢ ܢܘܩܙܬܐ ܕܝܢ ܐܝܡܢ ܣܡܟܬ ܣܝܦܪ، ܨܕܐ ܟܡܐ ܝܠܗ؟ ܓܠܘܙܐ ܬܠܬܐ. ܐܢܐ ܬܪܝ ܢܘܩܙܬ̈ܐ ܕܐܬܚ ܪܣܡܚ ܠܗ ܓܘ ܫܘܝ ܫܘܦܢ̈ܐ، ܝܠܗ ܬܪܝܨܐ ܩܕܡܝܐ. ܒܥܝܚ ܐܝܐ ܚܕ، ܬܪܝ، ܬܠܬܐ، ܣܝܦܪ ܬܠܬܐ، ܐܝܐ ܢܘܩܙܬܐ ܝܠܗ، ܣܝܦܪ ܬܠܬܐ، ܣܝܦܪ ܓܠܘܙܐ ܬܠܬܐ ܝܠܗ ܐܠܬܚ، ܐܘ ܦܚܠܬܐ. ܬܠܬܐ ܣܝܦܪ، ܦܚܠܬܐ ܠܐ ܝܠܗ ܐܝܐ، ܬܠܬܐ ܣܡܟܬܝܐ ܝܠܗ، ܚܕ، ܬܪܝ، ܬܠܬܐ. ܐܝܐ ܝܠܗ ܢܘܩܙܬܐ ܕܝܢ، ܬܠܬܐ ܣܝܦܪ ܥܠ ܣܡܟܬܝܐ، ܣܝܦܪ ܬܠܬܐ ܣܝܦܪ ܣܡܟܬܝܐ، ܨܠܚ ܨܕܝܐ، ܓܠܘܙܐ ܬܠܬܐ. ܢܦܠܐ ܥܠ ܣܪܢܐ ܨܕܝܐ ܐܟܐ. ܣܝܦܪ، ܓܠܘܙܐ ܬܠܬܐ. ܐܢ ܡܡܛܚ ܠܗ ܒܐܚܕܕܐ، ܦܠܛ ܠܢ ܐܘܐ ܬܪܝܨܐ. ܕܐܬܚ ܪܫܡܚ ܬܪܝܨܐ ܬܪܝܢܐ. ܨܕܐ ܫܘܐ ܣܡܟܬ ܒܨܪ ܬܠܬܐ. ܐܦ ܗܘ ܦܠܛܐ ܣܡܟܬܝܐ ܐܝܡܢ ܨܕܐ ܫܘܐ ܣܝܦܪ. ܫܘܦ ܨܕܐ ܡܬܒ ܣܝܦܪ، ܣܡܟܬ ܐܚܢܝ ܒܥܝܚ ܡܦܠܛܚ ܠܗ. ܦܪܘܩ ܡܢ ܬܠܬܐ، ܝܬܪ ܬܠܬܐ ܬܪܘܝ ܨܘܒ̈ܐ. ܐܝܕܢ ܣܡܟܬ ܫܘܐ ܝܠܗ ܬܠܬܐ. ܐܝܡܢ ܣܡܟܬ ܫܘܐ ܝܠܗ ܬܠܬܐ، ܨܕܐ ܟܡܐ ܝܗܘܐ؟ ܣܝܦܪ. ܗܕܝܐ نفس ܬܘܩܠܬܐ، ܒܣ ܗܕܝܐ ܦܠܛܚ ܨܕܐ ܐܝܡܢ ܣܡܟܬ ܫܘܐ ܣܝܦܪ. ܦܝܫܐ ܨܕܐ ܫܘܐ ܣܝܦܪ ܒܨܪ ܬܠܬܐ، ܨܕܐ ܫܘܐ ܓܠܘܙܐ ܬܠܬܐ. ܐܝܐ ܢܘܩܙܬܐ ܐܚܪܬܐ ܣܡܟܬ ܣܝܦܪ ܝܗܘܐ، ܨܕܐ ܦܠܛ ܠܗ ܓܠܘܙܐ ܬܠܬܐ. ܐܬܝܢ ܪܫܡܢ ܐܢܐ ܬܪܝ ܢܘܩܙ̈ܐ. ܬܠܬܐ ܣܝܦܪ، ܟܐ ܝܠܗ ܬܠܬܐ ܣܝܦܪ؟ ܗܘܠܐ. ܗܪ ܐܝܐ ܝܠܗ. ܣܝܦܪ ܓܠܘܙܐ ܬܠܬܐ. ܘܦܚܠܬܐ ܫܩܠܝ ܗܪ ܬܘܩܠܬܐ ܩܕܡܝܬܐ. نفس ܫܪܝܬܐ ܦܠܛ ܠܗ، ܦܚܠܬܐ. ܬܘܩܠܬܐ ܕܬܪܝ ܝܠܗ. ܫܘܦܐ ܕܦܠܛܚ ܣܡܟܬ، ܨܕܐ ܕܥܒܕܚ ܠܗ ܣܝܦܪ. ܦܐ ܦܪܩܚ ܡܢ ܚܕ ܝܬܪ ܚܕ، ܦܚܠܬܐ ܠܐ ܚܙܝܐ ܠܝ. ܦܝܫܐ ܚܕ ܫܘܐ ܓܠܘܙܐ ܣܡܟܬ. ܐܟܐ ܐܝܬܠܢ ܓܠܘܙܐ ܚܕ، ܦܪܩܚ ܡܢܗ، ܦܠܚ ܥܠ ܓܠܘܙܐ ܚܕ. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، ܣܡܟܬ ܫܘܐ ܣܝܘܡܐ ܦܠܚ ܓܠܘܙܐ، ܓܠܘܙܐ ܚܕ ܦܠܚ ܚܕ ܚܕ. ܐܝܕܢ ܣܡܟܬ ܓܠܘܙܐ ܚܕ، ܨܕܐ ܣܝܦܪ. ܕܐܬܚ ܗܕܝܐ ܦܠܛܚ ܨܕܐ ܐܝܡܢ ܣܡܟܬ ܫܘܐ ܣܝܦܪ. ܦܠܛܐ ܨܕܐ ܫܘܐ ܓܠܘܙܐ، ܫܘܦ ܣܡܟܬ ܡܬܢ ܣܝܦܪ ܒܨܪ ܚܕ. ܨܕܐ ܫܘܐ ܓܠܘܙܐ ܒܣܝܦܪ ܣܝܦܪ، ܣܝܦܪ ܒܨܪ ܚܕ، ܓܠܘܙܐ ܚܕ. ܐܝܕܢ ܢܘܩܙܬܐ ܐܚܪܬܐ ܝܠܗ ܣܝܦܪ ܓܠܘܙܐ ܚܕ. ܕܐܬܝܢ ܡܛܦܣܢܢܝ. ܓܠܘܙܐ ܚܕ ܣܝܦܪ، ܓܠܘܙܐ ܚܕ ܥܠ ܣܪܢܐ ܣܡܟܬܝܐ ܗܘܠܐ، ܓܠܘܙܐ ܚܕ ܣܝܦܪ، ܣܝܦܪ ܓܠܘܙܐ ܚܕ ܥܠ ܨܕܝܐ، ܣܝܦܪ ܓܠܘܙܐ ܚܕ. ܕܐܬܝܢ ܪܫܡܢ ܐܘܐ ܬܪܝܨܐ. ܐܝܓܗ ܕܪܣܡܚ ܠܗ ܐܘܐ ܬܪܝܨܐ، طبعا ܕܐܬܝ ܩܛܥܝ ܐܚܕܕܐ ܐܢܐ ܬܪܝ ܬܪܝܨܐ ܓܘ ܕܐܝܐ ܢܘܩܙܬܐ. ܐܢ ܚܝܪܢ ܐܝܐ ܢܘܩܙܬܐ، ܣܡܟܬܝܐ ܕܝܗ ܟܡܐ ܝܠܗ؟ ܚܕ ܝܠܗ. ܨܕܝܐ ܕܝܗ ܟܡܐ ܝܠܗ؟ ܓܠܘܙܐ ܬܪܝ. ܐܝܕܢ ܡܢ ܪܘܫܡܐ ܚܕ ܓܠܘܙܐ ܬܪܝ ܝܠܗ ܫܪܝܬܐ ܠܛܟܣܐ. ܡܢ ܪܘܫܡܐ ܕܝܠܢ. ܒܥܝܐ ܕܥܒܕܚ ܫܪܪܬܐ، ܟܬܒܚ ܠܗ ܬܘܩܠܬܐ ܩܕܡܝܬܐ. ܫܘܦ ܣܡܟܬ ܡܬܒܚ ܚܕ، ܫܘܦ ܨܕܐ ܓܠܘܙܐ ܬܪܝ. ܓܠܘܙܐ ܬܪܝ ܫܘܐ، ܚܕ ܒܨܪ ܬܠܬܐ، ܫܩܠܚ ܝܕܥܬ ܕܗܘ ܓܘܪܐ، ܓܘܪܐ ܒܨܪ ܡܢ ܕܗܘ ܙܥܪܐ، ܦܠܛ ܠܗ ܝܡܝܢܐ ܫܘܐ ܣܡܠܐ. ܫܩܘܠ ܬܘܩܠܬܐ ܬܪܝܢܬܐ، ܘܡܫܪܪ ܓܘ ܕܝܗ ܫܘܦ ܣܡܟܬ ܚܕ، ܫܘܦ ܨܕܐ ܓܠܘܙܐ ܬܪܝ. ܦܝܫܐ ܓܠܘܙܐ ܚܕ ܒܨܪ ܚܕ، ܓܠܘܙܐ ܬܪܝ ܫܒܥܐ، ܓܠܘܙܐ ܚܕ ܘܓܠܘܙܐ ܚܕ، ܓܠܘܙܐ ܬܪܝ ܫܒܥܐ ܝܠܗ. إذن ܡܫܘܪܪܐ ܝܢܝ بأنه ܫܪܝܬܐ ܝܢܝ ܕܘܣ ܝܗܘܐ ܒܘܝܢܐܝܬ. ܐܡܪܢ ܚܕܐ ܓܗܐ ܐܚܪܬܐ، ܐܢ ܗܘܐ ܠܢ ܛܟܣܐ، ܒܥܝܢ ܫܪܝܢܐ ܒܘܝܢܐܝܬ، ܫܩܠܢ ܬܘܩܠܬܐ ܩܕܡܝܬܐ ܦܪܫܡܢ ܬܪܝܨܐ ܕܝܗ، ܘܬܘܩܠܬܐ ܬܪܝܢܬܐ ܦܪܫܡܢ ܬܪܝܨܐ ܕܝܗ. ܛܪܫܡܬܐ ܕܬܪܝܨܐ ܐܝܬܠܢ ܬܪܝ ܐܘܪ̈ܚܬܐ، ܝܢ ܐܘܪܚܐ ܕܣܘܪܓܕܐ، ܝܢ ܩܛܥܬܐ ܐܘܦܩܝܬܐ ܘܥܡܘܕܝܬܐ، ܡܦܠܛܐ ܬܪܝ ܢܘܩܙ̈ܐ. ܓܘ ܩܛܥܬܐ ܐܘܦܩܝܬܐ ܦܠܛܐ ܠܝ ܢܘܩܙܬܐ، ܓܘ ܩܛܥܬܐ ܥܡܘܕܝܬܐ ܦܠܛܐ ܠܝ ܢܘܩܙܬܐ، ܡܢ ܕܐܢ ܬܪܝ ܢܘܩܙ̈ܐ ܡܨ ܪܣܡܬ ܬܪܝܨܐ. ܕܐܟܝ ܡܦܠܛܢ ܩܛܥܬܐ ܐܘܦܩܝܬܐ؟ ܣܡܟܬ ܐܢܐ ܡܦܠܛܢ ܐܝܡܢ ܨܕܐ ܣܝܦܪ. ܦܐ ܐܝܬܠܝ ܨܕܐ ܣܝܦܪ، ܣܡܟܬ ܡܦܘܠܛܐ ܠܝ ܐܝܡܢ ܡܘܚܠܦ ܠܝ ܓܘ ܬܘܩܠܬܐ ܩܕܡܝܬܐ ܫܘܦܐ ܕܨܕܐ ܣܝܦܪ ܘܫܪܝܐ ܠܝ ܬܘܩܠܬܐ. نفس الشي، ܬܘܩܠܬܐ ܩܕܡܝܬܐ ܗܕܝܐ ܐܝܡܢ ܣܡܟܬ ܣܝܦܪ ܡܦܠܛܢ ܨܕܐ، ܦܠܛܐ ܠܝ ܢܘܩܙܬܐ ܐܚܪܬܐ. ܦܪܣܡ ܠܝ ܬܪܝܨܐ ܩܕܡܝܐ. ܬܪܝܨܐ ܬܪܝܢܐ، ܐܝܐ ܬܘܩܠܬܐ ܬܪܝܢܬܐ. ܐܦ ܐܝ، ܡܦܠܛܢ ܣܡܟܬ ܐܝܡܢ ܨܕܐ ܣܝܦܪ، ܕܥܒܕܢ ܓܘ ܬܘܩܠܬܐ ܨܕܐ ܣܝܦܪ، ܦܠܛܐ ܠܝ ܫܘܝܘܬܐ ܕܣܡܟܬ، ܦܦܠܛܐ ܠܝ ܢܘܩܙܬܐ ܩܕܡܝܬܐ. ܕܝܗ بالعكس، ܦܠܛܢ ܨܕܐ ܐܝܡܢ ܣܡܟܬ ܣܝܦܪ، ܓܘ ܬܘܩܠܬܐ ܡܬܢ ܫܘܦܐ ܕܣܡܟܬ ܣܝܦܪ، ܫܪܝܢ ܬܘܩܠܬܐ ܦܠܛܐ ܠܝ ܨܕܐ، ܦܠܛܐ ܠܝ ܢܘܩܙܬܐ ܐܚܪܬܐ. ܐܢܐ ܬܪܝ ܢܘܩܙ̈ܐ ܝܠܗ ܬܪܝܨܐ ܬܪܝܢܐ. ܐܘܐ ܬܪܝܨܐ ܘܐܘܐ ܬܪܝܨܐ ܐܝܟܐ ܝܠܗ ܩܛܥܐ ܚܕܕܐ ܓܘ ܕܐܝ ܢܘܩܙܬܐ؟ ܣܡܟܬܐ ܕܐܝ ܢܘܩܙܬܐ ܝܠܗ ܚܕ، ܨܕܝܐ ܕܝܗ ܓܠܘܙܐ ܬܪܝ. ܦܐ ܫܪܝܬܐ ܕܐܘܐ ܛܟܣܐ ܡܘܕܝ ܗܘܝܐ؟ ܚܕ ܓܠܘܙܐ ܬܪܝ. ܕܥܒܕܚ ܫܪܪܬܐ، ܗܝܘ ܐܝܐ ܚܕ ܓܠܘܙܐ ܬܪܝ ܡܚܠܦ ܠܗ ܓܘ ܬܘܩܠܬܐ ܩܕܡܝܬܐ ܓܘ ܬܘܩܠܬܐ ܬܪܝ. ܐܢ ܝܡܝܢܐ ܫܘܐ ܝܠܗ ܣܡܠܐ ܓܘ ܬܪܝܢܝܗܝ، ܝܡܝܢܐ ܫܘܐ ܣܡܠܐ، إذن ܝܠܗ ܫܪܝܬܐ ܕܐܘܐ ܛܟܣܐ. ܐܝܐ ܒܘܝܢܐܝܬ. ܪܣܡܬ ܩܛܥܬܐ ܕܝܗܝ ܒܗܘܝܐ ܫܪܝܬܐ. ܕܐܬܚ ܗܕܝܐ ܫܩܠܚ ܠܐ ܒܘܝܢܐܝܬ، ܫܪܝܬܐ عادي، ܕܐܟܝ ܫܪܚ ܠܗ ܛܟܣܐ. ܐܝܬܠܢ ܬܠܬܐ. ܫܪܝܬܐ ܕܛܟܣܐ ܕܬܪܝ ܬܘܩܠܝܬ̈ܐ ܚܛܝ̈ܐ ܒܡܚܠܦܬܐ. ܦܪܕ 121. ܐܝܬܠܢ ܛܘܦܣܐ، ܫܪܝ ܟܠ ܛܟܣܐ ܒܡܚܠܦܬܐ. ܕܐܬܚ ܦܥܘܐ، ܐܠܦ ܨܕܐ ܫܘܐ ܝܠܗ ܬܪܝ ܣܡܟܬ، ܐܝ ܬܘܩܠܬܐ ܩܕܡܝܬܐ ܕܛܟܣܐ، ܘܨܕܐ ܫܘܐ ܣܡܟܬ ܝܬܪ ܚܡܫܐ، ܬܘܩܠܬܐ ܕܬܪܝ. ܡܘܕܝ ܡܥܢܝܐ ܕܡܚܠܦܬܐ؟ ܐܝܐ ܨܕܐ ܝܠܗ، ܐܝܐ ܨܕܐ. ܨܕܐ ܫܘܐ ܝܠܗ ܬܪܝ ܣܡܟܬ ܓܘ ܬܘܩܠܬܐ ܩܕܡܝܬܐ. زين. ܨܕܐ ܫܘܐ ܝܠܗ ܬܪܝ ܣܡܟܬ. ܡܬܒ ܠܗ ܐܟܐ ܫܘܦܐ ܕܨܕܐ، ܐܝ ܠܐ ܝܠܗ ܗܪ ܨܕܐ، ܫܘܦܐ ܕܨܕܐ ܡܬܒ ܬܪܝ ܣܡܟܬ. ܝܥܢܝ ܡܚܠܦ ܬܘܩܠܬܐ ܚܕܐ ܓܘ ܬܪܝ. ܐܝܐ ܨܕܐ ܝܠܗ، ܐܦ ܐܝ ܨܕܐ ܝܠܗ. ܗܐ، ܐܝܐ ܠܐ ܝܠܗ ܬܪܝ. ܗܘܢ ܐܡܪܐ ܓܘ ܬܪܝ. ܟܬܒ ܠܗ ܬܪܝ ܩܡ ܥܝܢܘܟ. زين، ܐܝܐ ܬܪܝ ܝܠܗ. ܫܘܦ ܨܕܐ ܫܘܦ ܠܗ. ܬܘܩܠܬܐ ܩܕܡܝܬܐ ܨܕܐ ܡܘܕܝ ܗܘܐ ܫܘܐ؟ ܬܪܝ ܣܡܟܬ. ܡܬܒ ܬܪܝ ܣܡܟܬ. واضح؟ ܡܚܠܦ ܬܘܩܠܬܐ ܚܕܐ ܓܘ ܬܪܝ. لازم ܓܘ ܚܕ ܡܢ ܬܘܩܠܝܬ̈ܐ، ܓܘ ܚܕ ܨܘܒܐ ܕܝܗ ܝܢ ܗܘܝ ܨܕܐ ܒܚܘܕܗ ܝܢ ܣܡܟܬ ܒܚܘܕܗ. ܝܠܐ ܡܚܠܦܬ ܠܗ ܐܝܐ ܓܘ ܕܐܝܐ. ܐܬܝܠܗ ܒܚܘܕܗ ܕܝܗ ܨܕܐ، ܡܚܠܦܬ ܠܗ ܓܘ ܕܐܟܝ. ܐܟܐ ܬܪܝ ܨܕܐ ܒܚܘܕܗ ܝܗܘܐ، ܦܡܘܚܠܦ ܠܢ ܐܝ ܩܕܡܝܬܐ ܓܘ ܕܬܪܝ. ܕܐܬܝܢ ܫܪܝܢܐ ܦܪܩܢ ܡܢ ܣܡܟܬ، ܒܨܪ ܣܡܟܬ ܬܪܘܝ ܨܘܒ̈ܐ، ܬܪܝ ܣܡܟܬ ܒܨܪ ܚܕ ܣܡܟܬ، ܣܡܟܬ ܫܘܐ ܝܠܗ ܚܡܫܐ. إذن ܦܘܠܛ ܠܝ ܫܘܝܘܬܐ ܕܣܡܟܬ ܚܡܫܐ ܝܠܗ، ܡܚܠܦ ܠܗ ܓܘ ܝܢ ܬܘܩܠܬܐ ܚܕܐ ܝܢ ܓܘ ܬܪܝ ܐܝܐ ܫܘܝܘܬܐ، ܡܚܠܦ ܓܘ ܬܘܩܠܬܐ ܚܕܐ. ܐܦܢ ܡܚܠܦܬ ܠܗ ܓܘ ܬܪܝ نفس الجواب ܦܠܛ. ܡܘܕܝ ܝܠܗ ܕܚܕܐ؟ ܨܕܐ ܫܘܐ ܬܪܝ ܒܝܬ، ܫܘܦܐ ܕܣܡܟܬ ܡܬܢ ܚܡܫܐ، ܦܦܝܫܐ ܠܝ ܨܕܐ ܫܘܐ ܝܠܗ 10. ܐܝܬܠܝ ܣܡܟܬ، ܐܝܬܠܝ ܨܕܐ، ܫܪܝܬܐ ܕܛܟܣܐ ܡܘ ܒܗܘܝܐ؟ 5، 10. 5، 10. ܗܘܝܬܘܢ ܒܣܝܡ̈ܐ ܪܒܐ.